এখানে তোতে গোটে ফ্রেমরে ফটো করি টাঙ্গি দেবি যে সরা। আরে এই যা কথা আপন কହୁଥିଲେ এই সেই সম্পর্কে স্ত্রী ए बहुआ मो स्वामी कहांदी 4 दिन हो बच्चे घर को फेरना दी कि मो फोन भी उठना सब तो कहो तको तो कोड ले जाई रखछु ए रह क तो सामी आज तेरे काम ठीक नहीं थी हैं ठिका नहीं छु माने हैं ये ही जानी छी अरे से तो स्वामी कुआरे वाला तू तो खोजू ना सारे आपन जमा टेंशन नहीं तू जा मु जाऊ छी बाहर पर कबाड़ दे देबी हैला आपण एथर गंगारे स्नान करंती कौन कहलो सब तो कहो मो स्वामी को तो कोड ले जाई रखछु हेलो हे हेलो तो स्वामी कुआड़े गला कौन ठिका नहीं छिलो हैं मो स्वामी को तो कोड ले जाई रखछु सेईटा कहो तो स्वामी की बाघ खाई जाइची बाघ तोरे नाटक हो आगे चलिबनी मु तो बहुत भलो भाबर चिनी छी सब तो कहो तुम स्वामी को कोड रखछु नहले कौन तू करिबो मोर नहले मु कोन करबी हां पुलिस स्टेशन जीबी तोर सब कळा खन्नमार गुमर खोलिबी हेलो जाऊनु हेलो जा पुलिस आगु को जाई सबु कथा कहि देलु तोते साहाय्य करिबा पई केही आसीबेनी महुआ मखीर अंडरग्राउंड भितरे सबुदिन पाई तो स्वर लिभि जीवलो तो स्वर सबुदिन पाई लिभि जीव तू ताहले सत्य कथा कहिबुनी ठीक अछि एबे पुलिस स्टेशन जाउछि दे नालो ना ओहुआ मखीर आडा को आसिला परे ये तो ताऊ केबे भी छाड़िबो नहीं लो केबे भी छाड़िबो नहीं ओहुआ मखी केते दुर्जन का तार असल रूप तू देखि नाउ लो तार असल रूप तू देखिले ना এই अंडरग्राउंड ভিতরে मोर दोस्त कोन तू मते काहे गप कहू তোর কিছু দোষ নাইলো সবু দোষ তো স্বামীর তো স্বামীর দোষ পাই দেখি আজি ঠারু বন্ধা পড়িবু লো বন্ধা পড়িবু मते छाड़ दे मोर किछि भी बोल नहीं দেবী ছাড়ি দেবী তোতে ও আমার अंडरग्राउंड को जे थरे आसे অক্ষত অবস্থারে ফেরে নাইলো সে সবুদিন পাই সে अंडरग्राउंड রে স্মাশ হই যায় তার চিহ্ন বর্ণ এই পান্তি নাই না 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 তোতে ছাড়ি দেবি না তোতে ছাড়ি দেলে এ মহুয়া মুখী আউ তাহাকু নেইকি উপভোগ করিবি হলো তো নরম নরম কইয়া মাংসকু মু খালি ঝিনি ঝিনি খাইবি তোতে রক্তাক্ত করি দেবে রক্তাক্ত করি দেবে তো নরম নরম মাংসকু तू मो देहरे मिसई दे लो तू मो देहरे मिसई दे मो देहरे ना देउछिलो ना सप्त निया को पकई देलो शांत पकई दे शांत आ लो आ आ पत्र मधुआ पजरी चिन्हि छु मते छाड़ मते आ थाउलो लो ये नरम नरम हाथ को तोर काटिबो लो काटिबो
ନରମ କୋଳିଆ ହାତରେ ମାରିବୁ ମହୁଆ ମଖି ସବୁ ମହୁ ଶୋଷି ଶୋଷି ମହୁଆ ମଖି ତୋର ଏ ଦେହରୁ ସବୁତକ ମହୁ ମୁଁ ଶୋଷି ନେବି ଲୋ ସବୁତକ ମହୁ ମୁଁ ଶୋଷି ନେବି ଆଲୋ ଆ ତ ନରମ କୋଳିଆ ମାଂସ ଟିକେ ଝିଣି ଖାଇବି ଲୋ ମୁଁ ଝିଣି ଖାଇବି ମହୁଆ ମଖି ସବୁ ମହୁ ଶୋଷି ଶୋଷି ପିଇଯିବ ଲୋ ଆଲୋ ମହୁଆ ମଖି କେତେ ଭୟାନକ କେତେ ଡେଞ୍ଜର ଯଦି ଛାଡ଼ିବି ନାହିଁ ପଛେ ତୋରି ପାଇଁ ତୁ ଚାଲ ମୋ ମାଇପ କାମୁଡ଼ି ଦେଲୁ ଭଲ କଲୁ ଭଲ କଲୁ କାମୁଡ଼ା ଦାଗଟା ମୋ ଛାତିର ଲେନ୍ସ ଶୋଇ ରହିଯିବ ଲୋ ମୋ ଛାତିରେ ଲେନ୍ସ ଶୋଇଯିବ ତତେ ଅଣ୍ଡରଗ୍ରାଉଣ୍ଡରେ ରଖି ତ ନରମ କୋଳିଆ ମାଂସ ଝିଣି ଖାଇବି ଲୋ ଝିଣି ଖାଇବି ମହୁଆ ମଖି କେତେ ଭୟଙ୍କର ଜାଣିବୁ ଲୋ ତୁ ଜାଣିବୁ ତୋ ସ୍ୱାମୀ ସପନ ରାୟ ମୋ ସ୍ତ୍ରୀ କି ନେଇ ରୋମାନ୍ସ କରିବ ରୋମାନ୍ସ ମୁଁ ତୋ ସାଙ୍ଗରେ ଛନ୍ଦା ଖେଳ ଖେଳିବି ଛନ୍ଦା ଖେଳ ଏଇଠି ବସୁଛନ୍ତି ମାମୁ ତୋ ମାର ଭାଇ ମୁଁ ମାମୁ ହଁ ତୋ ସହର ସାରା ଖୋଜି ସାରିଲୁ ତୁ ଏଇଠି ଲୁଚିକି ବସୁଛୁ କାହିଁକି କାହିଁକି ଲାଲବାଗ ଥାନାରେ ତୋ ନାଲିଶ ନେଇକି ଆସୁଛି ହଁ କିଏ କଲା କିଏ କଲା ଏ ଲୋକକୁ ଜାଣିଛୁ ସପନ নালিশ করিছু ফাঁসি কাটিরা হইয়া কটকট করে কাটি মুন্ডটাকু উঠিলে টাঙ্গিবি সেই হুতু হুতু ବଡ଼ ବଡ଼ କଥା କହୁଛୁ ମାମୁ ଭୁଲ କହିଲୁ ମାମୁ ତୋ ମାର ଭାଇ ମୁଁ ମାମୁ ମାମୁ ବେଳେ ତ ଚୁପ୍ ସାର୍ ସେ ପାଖ ରୁମ୍ରେ ଅଛନ୍ତି ଶୁଣିଲେ ମୋ ଚାକିରି ଯିବ କେତେ ଟଙ୍କା ପାଉଛୁ ଚାକିରି ନା ନା କିଛି ନାହିଁ ତୁ ଆଜି ମୋ ସାଙ୍ଗରେ ଥାନାକୁ ଯିବୁ ମୁଁ କିଛି ତୋ କଥା ଶୁଣିବି ତ
କୋକଣ ବେଙ୍ଗକୁ ଦେଲୁ ମୋ ସ୍ତ୍ରୀ ବାବଦରେ ପଠୁଥିଲେ କହିଲେ ଅଭ୍ୟାସ ବେଶୀ ଚିନ୍ତା କର ଏ ଶଳା ସବଲ ମୋରି ଖାଏ ମୁଁ ଦେଖୁଛି ଘଣ୍ଟା ହେଲା ଚଲେଇଛୁ ତାପରେ ଚୋଟ ତୁ ଆମ ସାମ୍ନାରେ ଯଦି ଏମିତି କହୁଛୁ ଆମେ ନଥିଲା ସାମ୍ନାରେ କଣ କରୁଛୁ ତା ସାଙ୍ଗରେ ମାମୁ ମାମୁ ବନ୍ଦ କର ତୁ କଲ ମାଉ କିଛି ମୁଁ ଭାବୁଛି ନାହିଁ ଆଜି ତୋର କୌଣସି କଥା ମୁଁ ଶୁଣିବି ନାହିଁ ମୁଁ ଆଗେ ଲଗେଇବି ତାପରେ ଯୋଉ ଅମରିଷ ପ୍ରସାଦ ହୋଇଗଲା ନା ତୋର ଆଜି କୌଣସି କଥା ଶୁଣିବି ନାହିଁ କଣ ନା ପ୍ରସାଦ ମୁଁ ଖାଇବି ତୁ ଖାଇସାରିଲା ପରେ ମୁଁ ପ୍ରସାଦ ଖାଇବି ଆଜି ତୋ ମାରି କହୁଛୁ ମାରିବିନି ମାରିବିନି ସିଆଡ଼େ ଦେଖଉଛୁ ମାମୁ ତୁ ମତେ କଣ ମାରୁଛୁ ଆଉ ତତେ କଣ ପୂଜା କରିବି ମୁଁ ହଣଜାର ଯୋଉ କଥା ଛାଡ ଆଜି ତୋର କୌଣସି କଥା ମୁଁ ଶୁଣିବିନି ମାମୁ ଭଣଜା ତୋର ମୋର ସମ୍ପର୍କ ନାହିଁ ଚାଲ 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 ସାର୍ କହୁଛି ଚାଲ ସାର୍ କହୁଛି ଚାଲ କୋଉ ସାରେ ମୋ ଆଡାରେ ସାରେ ମୋ ଆଡାରେ ସାରେ ସେ ସାର୍ ଫାର୍ କିଏ ମୁଁ ଚିହ୍ନି ବେ ତୋର ଆଉ କଣ କାହା ସାଥି ଚଳିବନି ଆଜି କଣ କାହା ସାଥି ଚଳିବନି ଚାଲ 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 ସାର୍ ଚାଲ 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 ସାର୍ ବର୍ତ୍ତମାନ ମହୁଆର ଆଡ ଉପରେ ଚଢଉ କରୁଛନ୍ତି ତମେ ଧୋନି ମହୁଆ ପାଇଁ ଏଥର ନିଶ୍ଚୟ ଦୃଢ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବ ଏବଂ ତାକୁ କଠୋର ଶାସ୍ତି ଦିଆଯିବ ମୁଁ ଏଥର ଆସୁଛି